እዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ወክድ ስቱድዮና እክል ሕድ ሳዐት 8 ጋብላ፣ ከናይ ዮም 23 ሰብተምበር 2025 አክባር እንዴ ጸበጥነ ማጽአምኩም ህሌና፣ ከከማዩ ዲብ ርእስ አክባር እግል አስተብዴ። እት ጽበጥ ማይ ለረከዘት ድራሰት እበ ትደቀበት ገበይ ክም ትተላሌ ትሸርሐ። መክተብ ተዕሊም ሙዴርየት ነቅፈ ወራር ደሪስ ወአድረሶት ሙደርሲን እግል ልደቀብ እግል ሙደርሲን ተእሂል ነዘማ። እት አቅሊም ዐንሰባ ሕዛዕ ዲብ ሕፍዘት ርዝቅ ጠቢዐት ወስያሐት ቀበት ዶሩ እግል ልዕበ ሊከት ቀደመት። ምን አክባር ካርጅ፣ ሕኩመት ቻይና እብ ቀጀት ጀዚረት ታይዋን፣ አሜሪካ ወጃፓን ግብለት ኮርያ ለተሀየበ ሸርሕ ትቃወመት። ኡዝበኪስታን ናይ አሜሪካ ሸሪከት ጣይራት ቦይንግ እትፋቅ ዝቤ ከም ፈረመት ተሐበረ። ቅወት በሐር ህንድ እብ ናይ ኖስ መቅደረታ ለዐበ መሽሩዕ ሽቅየት መራክብ ሐርብ አትበገሰት። አርእስ አክባር ታብዕ ጸናሕኩም፣ ዲብ ተፋሲል አክባር እግል ንትዐዴ። እት ጽበጥ ማይ ለረከዘት ድራሰት እበ ትደቀበት ገበይ ከም ትተላሌ ቅስም ርዝቅ ማይ ሸርሐ። ተቅሪር እግል ሀለ ግናቱ ሳልሕ እድሪስ ገማ እግል ልቀድሞ። ጽበጥ ምን ለዐል ወምን ተሐት አርድ ለህለ ማይ እግል ልትአመር ለገብእ ድራሳት እበ ትወቀለት ገበይ ልተላሌ ቅስም ርዝቅ ማይ ወወዛረት አርድ ማይ ወድዋር ሸርሐ። ሙዲር ፈረዕ ታያን ወሐብሬ አሰይድ ሰመረ በርሄ እግል ኤሬና ዲበ ሀበየ ሐብሬ፣ ኤረትርያ ዲብ ይቡስ ወሽብህ ይቡስ ድዋር መንጠቀት ምን ተሐት ሰሐራ አፍሪቅያ ሰበት ህሌት፣ ለህለ እላ ርዝቅ ማይ ሕዱድ ከምቱ እንዴ ሸርሐ፣ ክል ሰነት ለልትረከብ ቅያስ ዝላም ዲብ ጋድሞታት ምፍጋር ጸሓይ ምን 50 እስክ 200 ሚሊ ሜተር፣ ዲብ ምግባይ አውለት ምን 400 እስክ 700 ሚሊ ሜተር፣ ዲብ ጋድሞታት ምውዳቅ ጸሓይ ህዬ ምን 300 እስክ 500 ሚሊ ሜተር ከምቱ ሸርሐ። እብ ሰበት ጽበጥ መሓዛት መዳንን ዲበ ሀበየ ሐብሬ፣ ኤረትርያ ሐምስ ጅንስ መሓዛት በህለት መረብ፣ ጋሽ፣ በርካ፣ ዐንሰባ፣ በሐር ቀያሕ፣ ምሕራም፣ ደንካልያ ወሰቲት ከምቱ እንዴ ሸርሐ፣ ዲብ ሰነት 10 ቢልዮን መትር ሙከዓብ ማይ ውሒዝ ለሐልፍ እት ህላ፣ እት ሰነት እግል ልደበእ ለቀድር ናይ ሐን አርድ ርዝቅ ማይ 2 ቢልዮን መትር ሙከዓብ ከም በጽሕ አተመራ። ቅያስ መራታት መሓዛትና ለተፈርህ ከም ኢኮን እንዴ ሸርሐ አሰይድ ሰመረ፣ ጽበጥ ሐን አርድ ለህላ ማይ እበ ከስስ ዲበ ሀበየ ሐብሬ፣ ማይ ጋድሞታት ምፍጋር ጸሓይ መብዝሑ መሪር ዲብ ገብእ፣ ዲብ ምግባይ አውለት ለህላ መብዝሑ ምግብ፣ ዲብ ጋድሞታት ምውዳቅ ጸሓይ መባትክ ምድር ውጡይ ወመሓዛት ፋይሕ ሰበት ቱ ሰኒ ከምቱ ሸርሐ። እትለ ሰነት ጎና ለዘልመት ዝላም መትመዳድ ካፊ ከም ዐለ እግለ እንዴ ሸርሐ፣ ዲብ ሐረት ቅስም ርዝቅ ማይ ለህለ መቀየሲ እበ ሰጀለየ ሐብሬ፣ ዲበ ሐልፋ ሰማን ወርሕ ሐድ 502 ሚሊ ሜትር ዝላም ከም ዘልመት አፍሀማ። አሰይድ ሰመረ ዲብ አቅሊም ጋሽ በርካ ቀደም እለ ለገብአት ድራሳት ሐን አርድ ለህለ ማይ ዲብ ምዴርየት ሙልቂ፣ ሻምብቆ፣ አውጋሮ፣ አቆርደት፣ መንሱራ፣ ጋሽ ለዓል ወስነይ ለተሐፈረየ 11 ዔላ እግል ክድመት ዱሉያት ክም ህለያ ሸርሐ። ሐምደካ ሳልሕ እድሪስ ገማ። ዲብ ብዕድ ከበር ምን ንትዐዴ፣ መክተብ ተዕሊም ሙዴርየት ነቅፈ ወራት ደሪስ ወአድረሶት እግል ትደቀብ ወመቅደረት ሙደርሲን እግል ትትወቀል ለአመመ ተእሂል ምን ዮም 9 እስክ ዮም 12 ሰብተምበር ነዘማ። እግል ሙደርሲን መአንብተይት፣ ሙደራእ መዳርስ ወምሽርፊን ለተሀየበ ተእሂል ስታት ምህሮ፣ ጌማም ደረሳ ወንዛም ተዕሊም ወእዳረት ወቅት ወአሌላይ መሻክል ደረሰ ለከምክም ዐላ። መስኡል መዳርስ ሙዴርየት ነቅፈ ኡስታዝ ዐብድላሂ ሳልሕ፣ ሙደርሲን ለእሉ ከስበው አምር እብ ፍዕል እግል ለአደቁቡ እግል ልጀሀዶ ወደረሰ ለለአሻርክ አግቡይ አድረሶት እቡ እግል ልሽቀው አትፋቀዳ። እት ሙዴርየት ነቅፈ ምን ረውደት እስክ ካልኢት ደረጀት ለበጽሐ 52 መድረሰት ህለያ። እት አቅሊም ዐንሰባ፣ ሕዝዓት ዲብ ሕፍዘት ርዝቅ ጠቢዐት እብ ዓመት፣ በርከት ዕጨይ ወስያሐት ቀበት ዐድ ዶር ዐቢ ሰበት ቡ፣ ሕስር እግል ልትሀየቡ ሊከት ቀደመት። ዲብ ቅስም ስያሐት አቅሊም ዐንሰባ፣ መስኡል ፈርዕ ድራሰት ስያሐት አሰይድ ፍስሃይ ሀብቴ፣ ሕዝዓት ጥንቆላሐስ ወድዋረ እበ ከስስ እግል ኤሪና እተ ሀበያ ሐብሬ፣ ለድዋር ፈድላ ገብአት እግሉ መታብዐት ወሕፍዘት ዲብ ሓለት ሰኔት ከምሰል ህላ ወበርከት መክሉቃት ዲብ ዘይድ መጽእ ከምሰል ህሌት አትአመራ። ጥንቁልሐስ እብ ሕስር ታሪክ ወናይ ዓዳት ወዲን ነባሪ ርዝቅት ከምተ እንዴ ሐበረ፣ ምስለ ዲብ በዝሕ መጽእ ዕጨይ ዝያድ ለልትሐሰብ ጋብእ ከምሰል ህለ ሸርሐ። መስኡል በዐል ስልጠት ዕጨይ ወሐይዋናት ከደን አሰይድ ከሰተ ፍሳጽዮን እብ ጀህቱ፣ ሕዝዐት ጥንቁልሐስ ምስለ ባተ አህምየት ታሪክ ቅሩብ ምን ከረንታ ምን ሰነት 2018 እግል ትትኬለብ ሰበት ቀረረ እንዴ ሸርሐ፣ እግለ ስካንለ ባካት እንዴ ተሐበረ ለተሀየበ ዝያድ 700 ሄክታር ከምሰል ትቀተረ አፍሀመ። እሰነት 2024 ወ2025 እብ ጀህት በጉ ባካት 500 ሄክታር ሕዝዐት እንዴ ትወሰከ 1200 ሄክታር ከምሰል በጽሐ እንዴ ሐበረ፣ እትሊ ወክድ እሊ ሐድ ሰብዓ ጅንስ ዕጨይ ጋምል ከምሰል ህለ ዲብ አድብር ላልምባ ኢተዐብር ክእነ ለመስል ወራታት ልሰርገል ከምሰል ህለ አትአመረ። ምስለ ባቱ ናይ ታሪክ ወዲን አሳር አህምየት ለሕዝዐት ዐባይ ተ ለቤለ መስኡል ፈረዕ ዓዳት መምህር ሀብተማርያም መሓሪ፣ አሳር ካልኣይ ሐርብ ዐለም ወአሳር እስትዕማር ለልትአመር እቡ ባካት ሰበት ቡ፣ እብ ሕኩመት ልትነሰእ ለህለ ምስዳር ኩለን ጀሃት እግል አትለያሁ አትፋቀዳ። መሕበር ወጠን አዋልድ አንሳት ኤሪትርያ ፈሬዕ ሆላንድ ሳልሳይ ሙእተመሩ ሰርገላ። ዜመ ተቅሪር እግል ሀለ ግናቱ ከልሹም መሐመድ ደባስ ምነ እግል ንታብዑ። መሕበር ወጠን አዋልድ አንሳት ኤሪትርያ ፈሬዕ ሆላንድ ዲብ ዮም 20 ሰብተምበር ዲብ መዲነት አምስተፈን ዲባ ሰርገለዩ ሳልሳይ ሙእተመር እት ተንዚም ሻባት ወአውረሶት ሰዋልፍ እግል ልክደም ቀረረ። ዲብላ ወካይል አንፋር ለሻረከያ እቱ ሙእተመር፣ ርኢሰት ፈሬዕ አሰይዳ ኤልሳ ስዩም እተ አስመዐተ ከሊመት መክሰቲ፣ ሙእተመር መሕበር እባ ገሌ አስባብ ዲብ ወክዱ እግል ልግባእ ምንመ ኢቀድረ፣ ምን ወራተን ክምሰል ኢበጥረያ፣ እብ ፍንቲት ህዬ ዲብ ተንዚም አንፋር ሐዳይስ ሽቅል ዕዉት ክምሰል ሰርገለያ ሐበረት። አንፋር እበ ሰርገለ ሽቅል እንደ ኢልትፈገዐ፣ ውሕደተን እንደ አተረደያ፣ እግል ዝያድ መሻረከት እግል ልክደመ እንደ አትፋቀደት ህዬ፣ ሙእተመር ወራታቱ እንደ ቀየመ በራምጁ እግል ለኤትን፣ ሙእተመር ስርጉል እግል ልግባእ ተምኔት። ርኢሰት መሕበር ወጠን አዋልድ አንሳት ኤሪትርያ መንጠቀት አውሮፓ አሰይዳ ንግስቲ ጸጋይ እብ ጀህታ፣ መሕበር ወጠን አዋልድ አንሳት ኤሪትርያ እብ ፍዕል ወወቀይ ለልትሌሌ መትነዛም ወጠን ክምሰልቱ እንደ ሐበረት፣ አንፋር ፈረዕ ሆላንድ ፈዛዐተን እንደ ወቀለያ፣ እብ ውሕደተን ትርድት ሽቅል ሰኒ ክምሰል ሰርግላ ዳምነት ክምሰልታ አፍሀመት። ሰፊር ኤሪትርያ ዲብ እትሓድ አውሮፓ ወድወል ቤነሉክስ አሰይድ ነጋሲ ካሳ ህዬ፣ ዶር ወመሻረከት መሕበር ወጠን አዋልድ አንሳት ኤሪትርያ ዲብ አምጽኦት ሕርየት፣ ሕሽመት ስያደት ወብና ወጠን እንደ ዘክራ፣ ሳልሳይ ሙእተመር ፈረዕ ሆላንድ ፍይሐ መትነዛም ወፈዛዐት አንፋሩ ዲብ አትወቀለት ደረጀት ለለአበጽሕ ስታት እግል ለአፍግር ትፋና። መሻርከት ዲባ ትቀደመ ናይ ተንዚም ሲያሰት ወማልየት ተቃሪር ሐቆላ ወደያሁ ህድግ፣ ስታት በራምጅ ለመጽእ ወክድ እተ ሳደቀያ ወለ ተልያ ሰለስ ሰነት ለትሸቄ ጀሀት መመቅርሓይት ሐረያ። እብ ጀሀት ብዕደት ዲብ ራሊ ቅብለት ካሮላይና ለነብሮ ኤሪትሪን፣ ዲብ መዲነቶም ዲብላ ገብአ እድንያይ መህረጃን ኤሪትርያ እንደ ወከለው ሻረከው። ለመዋጥኒን ዓዳት፣ ተእሪክ ወዐጃይብ ዐዶም ለለተአምር ጽባጥ ክምሰል ቀደመው፣ ምነ አካን ለበጽሐተነ ሐብሬ አትአመረት። ሐምደኪ ከልሹም መሐመድ ደባስ። አዜመ ዲብ ብዕድ ከበር እግል ንትዐዴ፣ ሙዴርየት ማይ ዐይኒ ዲብ ወራት ደሪስ ወአድረሶት ለህለ መጋድዕ እንደ አሌልከ ሐል እግል ልርከብ እተ ገብአ ጅሁድ ሕበር ለትሀደገ እጅትማዕ ዲብ ዮም 15 ሰብተምበር ገብአ። እተ መስኡሊን እዳረት ደዋይሕ፣ ልጃን መዳርስ ወአንፋር እዳረት ሙዴርየት ለሻረከው እቱ እጅትማዕ፣ መስኡል ተዕሊም እተ ሙዴርየት መምህር ጠዓመ ፍትዊ ፍገሪት ለደረሳ ዲብ ኩሉ ደረጀት እግል ትስኔ ጅሁድ ሕበር ከምሰል ለአትሐዘ ሸርሐ። እተ ሐልፈት ሰነት ድራሰት ለዐለ ድዑፍ እንደ ተአመረ፣ እትለ ሰነት እለ ሐዳስ ሕበር እግል ልትከደም ከም ወጅብ ለሐበረ መምህር ጠዓሜ፣ እብ ፍንቲት ዲብ ማደት ሕሳብ ወእንግሊዝ ለልትረአ ድዑፍ ሕስር እግል ልትሀየቡ እግል ልትከደም እቱ አትፋቀዳ። እተ ህድግ ዓማሮም ስነት ተዕሊም ለበጽሐ አጀኒት ዲብ ዐግሎ ተዕሊም እግል ልትሓበሮ መስኡሊን እዳረት ደዋይሕ፣ እብ ፍንቲት ህዬ ዋልዴን ዶሮም እግል ለአግዱ ተሐሰባ። ሙሽተሪከት እብ ጀሀቶም፣ ኢመትሐሳር ደረሳ፣ ኢመታብዐት ዋልዴን ምነ ዲብ ፍገሪት ተዕሊም እደ ወደ ለሀለ ከምቱ እንዴ ሐበረው፣ መዳርስ ዕላቀት ሰለስ ጀሀት እግል ልትደቀብ እግል ልክደሞ አትፋቀዳ። ናይ ዶሉ ሙዲር ሙዴርየት ማይ ዓይኒ አሰይድ ክፍለ መንግስት ዲብ ደንጎባ ብቃዐት ተዕሊም እብ ጅህድ ሕበር እግል ትስኔ ምንማ ገብእ ዝያድ ሙደርሲን ፍገሪት ደረሳሆም እግል ትትወቀል እግል ልጅሀዶ ትፋና። አስክ እለ ታብዑ ለጸናሕኩም አክባር ቀበት ዐድ ሐቆለ መትዓዴት እብ አክባር ካርጅ እግል አቅብለኩም። አርሕብ ብኩም። እብ ድግማን ዲብ አክባር ካርጅ ግነት ዐዲ፣ ሕኩመት ቻይና ዲብ ቀድየት ጀዚረት ታይዋን እብ አሜሪካ፣ ጃፓን ወቅብለት ኮርያ ለተሀየበ ሸርሕ ምን መስኡልየት በረ ዲብ ትብል ቃወመቱ። ሕኩመት ቻይና እለ መቃወመት እለ ለቀደመት ውዘራእ ካርጅየት ቅብለት ኮርያ፣ ጃፓን ወአሜሪካ ዲብ ዮም 22 ሰብተምበር ዲብ መዲነት ኒውዮርክ እንደ ማሕበረው ዲባ አፍገረዉ ሸርሕ ሕበር ዲበ ባካት ጀዚረት ታይዋን ወአስክ እለ ለህሌት ሰላም ወመስኩበት ለለሐምርግ ለቤለው ወራታት ቀድየት ምልክየት ቅብለት ቻይና አሰፈዎም ሐቆለ ሸርሐው ቱ። በዐል ሰሃም ውዛረት ካርጅየት ቻይና ዐዱ ዲብ ቀድየተ ለተአቴ ናይ ሐሰት ወአትካፋእ ሸርሕ ከም ትትቃወሙ ወትነክሮ ሐበረ። ለዐቤት ናይ ሰላም መስኩበት ብቆት ጥሙሕ ፍንቲት ጀዚረት ምና በንተ ጀሃት ናይ ካርጅ ሴድየተን ለመጽእ ከምቱ በዐል ልሳን እብ ተውሳክ ሐበራ። ህቱ በሐር ቅብለት ቻይና እባ ከስስ ህዬ ናይለ መንጠቀት ድወል ቀድየተን እብ ህድግ ወጎማት እግል ልባልሐ ለወድያሁ ጅህድ እግል ለሐሽም ወጀርቤ አትሳዋር ነዐር እግል አብጥር ትላካ። እት ምግባይ ኤስያ ለሀሌት ኡዝቤክስታን፣ ምስል ናይ አሜሪካ ሸረከት ጣኢራት ቦይንግ ናይ 8 ቢልዮን ዶላር እትፋቅ ከም ፈረመት ርኢስ ዶናልድ ትራምፕ ሐበረ። እብ አሳስ ለእትፋቅ፣ ክጡጥ ጀው ኡዝቤክስታን እስክ 22 ጣኢራት ከምሰል ልዛበ ተቃሪር ለሐብሮ ህለው። ለእትፋቅ መጦርለ ዲብ መዲነት ኒውዮርክ ለገብእ እጅትማዕ መጅልስ ዓም መጅልስ ቅራን እቱ ቱ ለትፈረመ። እምበል እሊ፣ ዲበ መናሰበት ለሻረከት ብንየት ተሕትየት መዋሰላት ጀው ኡዝቤክስታን እግል ትጠወር ወትፍያሕ ለሰደ አግቡይ እግል ልታየን ምስል ውዛረት መዋሰላት ለዐድ ናይ መዓወነት መዘከራት ፈረመው። ርኢስ ዶናልድ ትራምፕ ለእትፋቅ ዝያድ 35 ነፈር በክት ሽቁል ከምሰል ከስት ሕቡር ህላ። እሊ ክነ ዲብ እንቱ፣ ካዛክስታን ናይ ባቡር ምድር አላት እግል ትዛቤ፣ ምስል አሜሪካ ናይ 4.2 ቢልዮን ዶላር እትፋቅ ፈረመት። ለእትፋቅ ዲብ አሜሪካ ዲብ ከደማት መዋሰላት ባቡር ለዐበ እትፋቅ ከምቱ ቅስም ትጃረት አሜሪካ ሸርሕ ህላ። እሊ እትፋቅ እሊ እዳራት ርኢስ ዶናልድ ትራምፕ ዐዱ ምስል ድወል ምግባይ ኤስያ ለባቱ እትፋቅ ዕላቀት እግል ልተረድ ወዲብ መንጠቀት ለሀለ ተእሲር ቻይና እግል ትጋብህ ዲብ ለትከድም እቱ ለህሌት ወክቱ ገብእ ህላ። ናይ ደንጎበ ከበር። ቅዋት በሐር ህንድ ዲብ ናይ ኖስ መቅደረታ ለዐበ መሽሩዕ ሽቅየት መራክብ ሐርብ አትበገሰት። እሊ በርናምጅ እሊ ከም ክፈል ናይላ ምን መደት ረያም ለወዴተ ስትራቲጅየት ዲብ ገብእ መሳልሕ መንጠቀት እግል ልትሐፈዝ ወእግላ መጽእ ለቀድር ተሐድያት እግል ልጋብህ ለአመመ ከምቱ ቅዋት በሐር ህንድ ሸርሐ ሀለያ። እሊ አው እትሊ ወክድ እሊ 54 መራክብ ሐርብ ዲብ ወራት ሽቁል ከምሰል ህለ ውቁላም ሰብ ስልጠት ለዐድ ለሐብሮ ህለው። ለመራክብ አስክ ሰነት 2030 ወራት ሽቅየተን እንዴ ተመት ዲብ ሽቁል ከምሰል ልትፈረራ ልትሀደግ ህላ። ህንድ ለበርናምጅ ከም ተመ ዲብ ዐቦት መቅደረት ዐስከርየት ዶር እግል ለሀሌ እግሉ ከምሰል ቀድር አተንበሀት። ህንድ ከም ክፈል ናይላ ዲብ ቅድረት ቅወት በሐር እግል ትደቀብ ትወድዩ ለህሌት ጅሁድ፣ አስክ ሰነት 2035 ዝያድ 200 መራክብ ሐርብ ወሰብ ማሪናት እግል ትምለክ ከምሰል ኤተነት ወትከድም ከምሰል ህሌት ልትሐበር። አርእስ አክባር እንዴ ደገምነ እግል ንሳረሕ ምንኩም። እት ጽበጥ ማይ ለረከዘት ድራሰት እበ ትደቀበት ገበይ ከም ትተላለ ትሸርሐ። መክተብ ተዕሊም ሙዴርየት ነቅፈ ወራት ደሪስ ወአድረሶት ሙደርሲን እግል ትደቀብ እግል ሙደርሲን ተእሂል ነዘማ። እት አቅሊም ዐንሰባ ሕዛዕ ዲብ ሕፍዘት ርዝቅ ጠቢዐት ወስያሐት ቀበት ዐድ ዶር እግል ለዓቤ ሊከት ቀደመት። ምን አክባር ካርጅ፣ ሕኩመት ቻይና ዲብ ቀድየት ጀዚረት ታይዋን እብ አሜሪካ ወጃፓን ወቅብለት ኮርያ ለተሀየበ ሸርሕ ትቃወመት። ኡዝቤክስታን ምስል አሜሪካ ሸሪከት ጣኢራት ቦይንግ እትፋቅ ዝቤ ከም ፈረመት ተሐበረ። ቅወት በሐር ህንድ እብ ናይ ኖስ መቅደረታ ለዐበ መሽሩዕ ሽቅየት መራክብ ሐርብ አትበገሰት። እግል ዮም 23 ሰብተምበር ምስል አዳለ አክባር ቀበት ዐድ ወካርጅ ዲብ እለ ታምም ለብጀሀቸ እግል እሳረሕ ምንኩም ቱ። ምስል ለተሌ በርናምጃትና ምሴት ኬር ወበርከት።